ເອົາ ສະບາຍດີ ສະຫວັດດີພໍ່ແມ່ພີ່ນ້ອງ ບັນຍາກາດຍາມແລງເນາະ ມື້ນີ້ກະມາພໍ້ກັບຊ່ອງໄທບ້ານນອກຄືເກົ່າພີ່ນ້ອງ. ນີ້ ເອົານີ້ໄປວາງດ້ວຍນີ້ FC ໄທມາຄັບ ວັນນີ້ FC ໄທ ນີ້ ມາຝາກ ນ້ອງຕີກຳລັງແຕ່ງກິນເນາະ ເພາະວ່າມື້ນີ້ມີ FC ມາຈາກ ຝັ່ງໄທ ຝັ່ງໄທເນາະ ເພິ່ນມາຢ້ຽມໄທບ້ານນອກ ລາເອັກ ສາວຕີເນາະ ພີ່ນ້ອງເນາະ. ຕີ ເອົາໄປວາງໃຫ້ເຂົາດູໜ່ອຍຊິຕີ. ນີ້ ອໍ ມັນຊິວິນ ອັນ ສາວຕີກຳລັງແຕ່ງກິນເນາະ ພີ່ນ້ອງເນາະ ເພິ່ນຊິທອດອັນປາໝຶກເນາະ ອັນນີ້ຄືປາໝຶກເນາະ ທີ່ FC ເພິ່ນຊື້ມາຝາກສາວຕີເນາະ ທຸກຄົນເນາະ. ອັນນີ້ເປັນປາໝຶກຂອງເພິ່ນຝາກມາໃຫ້ເນາະ. ແມ່ນ. ນີ້ເພິ່ນຝາກມາໃຫ້ສາວຕີ ເພິ່ນວ່າສາວຕີກະບໍ່ຄ່ອຍໄດ້ກິນຂອງຈັ່ງຊີ້ເນາະ ເພິ່ນກະໄດ້ຊື້ມາຈາກຝັ່ງໄທ ແລ້ວກະໃຫ້ສາວຕີໄທບ້ານນອກໄດ້ກິນເນາະ ພີ່ນ້ອງເນາະ. ອັນນີ້ເຮົາກະຢູ່ຝັ່ງລາວກະ ຖ້າຊິໄດ້ກິນຈັ່ງຊີ້ກະຕ້ອງໄດ້ເສຍເງິນເນາະ ພີ່ນ້ອງ ມັນແພງເນາະ ກະເຮົາກະບໍ່ຄ່ອຍໄດ້ກິນເນາະ. ສຳລັບຫຼານສາວສຸດທີ່ ອ້າວ ສະບາຍດີລຸງສະຫຼວຍ ສະບາຍດີ. ເອີ ສະບາຍດີ. ອໍ ເພິ່ນມາ ເປັນໃດມາທ່ຽວລາວ ມາທ່ຽວມື້ນີ້ມ່ວນບໍ່? ມ່ວນ. ມ່ວນເນາະ. ຢາກມາອີກບໍ່ບັດນີ້? ຢາກ. ຢາກມາອີກເພິ່ນວ່າ. ໂອ້ຍ ສະບາຍດີຄັບລຸງວິໄນ. ສະຫວັດດີຄັບ. ໂອ້ຍ ໝົດນ້ຳຜຶ້ງໄປຈັກແກ້ວແລ້ວ? ໂອ້ ຫຼາຍແລ້ວ. ມາພີ່ນ້ອງມາ ຜູ້ໃດຢາກກິນເຫຼົ້າມາໂລດ. ມື້ນີ້ກະລຸງວິໄນ ແລ້ວກະລຸງສະຫຼວຍ ມາກິນຂ້າວກັບນ້ອງຕີ ແລ້ວກະໄທບ້ານນອກ ມາຢ້ຽມເນາະ ພີ່ນ້ອງເນາະ. ມື້ນີ້ ຄັນບອກເພິ່ນບອກວ່າ ຄັນສາຍລຸງວິໄນນະ ບໍ່ມີຜູ້ສາວເດ້ ມີແຕ່ສາຍເມົາ ສາຍເມົາຢ່າງດຽວເນາະ ສາຍມ່ວນ ສາຍມ່ວນເນາະ ພີ່ນ້ອງເນາະ. ນີ້ ໂອ້ ນີ້ເພິ່ນເຮັດຕະຫຼອດເບິດມື້ເລີຍພີ່ນ້ອງ. ນີ້ ອັນນີ້ເພິ່ນມາຝາກໄທບ້ານນອກເນາະ ອັນນີ້ເນາະ ເພິ່ນມາຝາກ ເພິ່ນວ່າ ຄືຫຼາຍແທ້ບັດນີ້ ຊື້ມາຫຼາຍແທ້. ເພິ່ນກໍຊື້ກຸ້ງ ຊື້ປາໝຶກ ອີ່ຫຍັງຫຼາຍຢ່າງມາໃຫ້ສາວຕີໄດ້ກິນ ແລ້ວກະລາເອັກໄດ້ກິນ. ຕ້ອງຂອບຄຸນລຸງວິໄນ ແລ້ວກະລຸງສະຫຼວຍເນາະ ຕ້ອງຂອບຄຸນຫຼາຍໆ ທີ່ມາຢ້ຽມຢາມ ແລ້ວກະຊື້ຂອງກິນຂອງຢາກມາຝາກມາຕ້ອນ. ແຕ່ວ່າລາເອັກກະບໍ່ມີຫຍັງຊິມາຕ້ອນ ມີແຕ່ວ່ານັ່ງລົມກັບເພິ່ນ ແລ້ວກະມີແຕ່ຄຳຂອບຄຸນຂອບໃຈ. ຂໍໃຫ້ຢູ່ດີມີແຮງເນາະ. ໂອ້ ຕີ ສົມໃຈລຸງ ຕີ ຮູ້ໄໝວ່າລຸງຕັ້ງໃຈເພື່ອອະໄລ? ລຸງຊື້ແຕ່ອາຫານທະເລ ຮູ້ໄໝເພື່ອອະໄລ? ຊື້ອາຫານທະເລໝົດ 1,000 ລຸງຢາກໃຫ້ທັນຍາໄດ້ກິນ. ໂດຍ ຕ້ອງຂອບຄຸນ ຂອບຄຸນ. ໂອ້ຍ ລາວເອົາເງິນໃຫ້ທັນຍາ ແລ້ວກະສາວເທີມ ແລ້ວກະເດັກນ້ອຍແດ່ມື້ວານເນາະ. ສຸດຍອດ ໃຈສະປອດຂະໜາດເລີຍ ລຸງວິໄນກັບລຸງສະຫຼວຍ. ໂອ້ ມື້ນີ້ເພິ່ນໄດ້ເຫັນໝູ່ບ້ານຊົນນະບົດເນາະ ເຂົ້າໄປເພິ່ນວ່າບ້ານລຶກລັບເນາະ ເພິ່ນວ່າບໍ່ໜ້າເຊື່ອວ່າຊິຍັງມີໝູ່ບ້ານແບບນີ້. ເອັກ ນ້ຳມັນເກຍລຸງຮ້ອນເລີຍ ຮູ້ໄໝ? ຂຶ້ນໄປບ້ານໄອ້ຕັດສະແລນນັ້ນນະ. ເປັນຈັ່ງໃດ? ນ້ຳມັນເກຍລຸງຮ້ອນເລີຍ. ຮ້ອນເລີຍ. ຮ້ອນ. ອໍ ໄຟໂຊເລີຍ. ຕ້ອງສ້ອມບັດນີ້? ບໍ່ເປັນຫຍັງ. ຄາວດຽວ. ຄາວດຽວບໍ່? ຄາວດຽວກໍເຊົາ. ອໍ ຄາວດຽວກໍເຊົາ. ຕອນນີ້ກໍຄືນັ່ງຖ້າສາວຕີກຳລັງແຕ່ງກິນເນາະ ພີ່ນ້ອງເນາະ. ມັນຊິເປັນຈັ່ງໃດລົດຊາດ ຢ້ານບໍ່ຖືກປາກເພິ່ນປານໃດແລ້ວເນາະ. ໂອ້ຍ ກິນຫຍັງກໍໄດ້ຕົວະເນາະ. ກິນຫຍັງກໍໄດ້ບໍ່? ເອີ ກ້ອຍກະປອມລຸງກໍກິນເປັນ ນະ. ເອີ ຂອງນີ້ແຊບເນາະ. ເອັກ ນ້ອງສາວເອັກຈະແຕ່ງງານເດືອນນີ້ຫຼືວ່າເດືອນໜ້າ? ປະມານເດືອນໜ້າຫຼືເດືອນນີ້ແຫຼະ ດຽວເຂົາຍັງບໍ່ທັນສົ່ງຂ່າວມາບອກເລີຍ. ໂອ້ຍ ກູຮັບປາກເຂົາແລ້ວ ບາດນີ້ກູຊິເສຍຄຳພູດເດີ ອີບາດນີ້ເດີ. ກູບອກວ່າກູຊິຊື້ໂທລະສັບເຄື່ອງໃໝ່ ກູຈະເອົາໂທລະສັບເຄື່ອງນີ້ໃຫ້ເພິ່ນວ່າຊັ້ນ. ເອີ ເພິ່ນກໍວ່າ ຄ່າ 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 ພຸ້ນຕົວະບາດນີ້. ກູວ່າຊິມາງານແຕ່ງງານໃຫ້ນ້ອງສາວຫຼ້າເອັກ ກູວ່າກັນແລ້ວ. ໂອ້ຍ ສວຍແລ້ວກູ. ເອີ ຕອນນີ້ເນາະ ແລ້ວກະລຸງວິໄນ ແລ້ວກະລຸງສະຫຼວຍ ພໍເຫັນເຮືອນຊານຂອງໄທບ້ານນອກແລ້ວ ເພິ່ນກະບອກວ່າ ຖ້າມີໂອກາດກະຢາກໃຫ້ມາເຮັດງານຢູ່ຝັ່ງໄທ ເພິ່ນກະພ້ອມສະໜັບສະໜູນເນາະທຸກຄົນເນາະ. ຖືກຕ້ອງ. ນີ້ຄື ຖືກຕ້ອງເລີຍ ນີ້ຄືຄຳພູດຂອງລຸງໄນ ຄືບອກວ່າ ແມ່ນ ໄປຢູ່ກັບລຸງໄນດີກວ່າ. ແມ່ນ ແຕ່ຕອນນີ້ຄືລາເອັກຍັງສອງຈິດສອງໃຈ ຍັງຢາກເຮັດຢູທູບຢູ່ເນາະພີ່ນ້ອງເນາະ ແບບຍັງຄິດຢູ່ນະ ແລ້ວກະ ແຕ່ວ່າອະນາຄົດຕ້ອງໄດ້ໄປແນ່ນອນ ຕ້ອງໄດ້ໄປເຮັດງານຢູ່ຝັ່ງໄທແນ່ນອນ. ແຕ່ຕອນນີ້ຍັງຄິດຢູ່ ຍັງອັນ ຊິວ່າຈັ່ງໃດ ຍັງຄຸຍກັບສາວຕີ ຊິຕັດສິນໃຈຈັ່ງໃດ ຊິໄປບໍ່ ຊິໄປຈັກປີ ຈັກເດືອນ ເກັບເງິນເກັບຄຳຢູ່ທາງພຸ້ນ ແລ້ວກະກັບມາເຮັດເຮືອນເຮັດຊານຢູ່ເມືອງລາວເນາະ ລຸງວິໄນເນາະ. ກໍຄິດໜ້າຈະໂອເຄເນາະ ໄປເຮັດງານຢູ່ພຸ້ນເນາະ. ລຸງກົວມັນຈະສາຍ. ແມ່ນ. ລຸງກົວມັນສາຍ ຖ້າເອັກໄມ່ເລີ່ມ. ແມ່ນ. ລຸງກົວເອັກສາຍ. ແມ່ນແຫຼະ. ໄອ້ທັນຍາມັນຈະໂຕແລ້ວເດ້. ແມ່ນ. ທັນຍາໂຕຕ້ອງເຂົ້າໂຮງຮຽນ. ແມ່ນແຫຼະ. ເອັກເອົາໄຫນຄັບ? ຖາມວ່າລຸງຊ່ວຍໄດ້ໄໝ? ຊ່ວຍໄດ້ບາງຄາວ. ແມ່ນ ກໍຄືລຸງຈະຊ່ວຍ ບໍ່ແມ່ນຈະຊ່ວຍ ຊ່ວຍໄດ້ທຸກມື້ ບໍ່ແມ່ນ ບໍ່ ກໍຄືໃນມື້ທີ່ລຸງມີເງິນເນາະ ລຸງກໍຊ່ວຍ ແຕ່ຖ້າຖືກມື້ທີ່ລຸງນະ ບໍ່ມີເງິນ ຊິເອົາຫຍັງມາຊ່ວຍບັດນີ້ເນາະ. ແມ່ນ. ໂດຍ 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 ແມ່ນ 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 ແມ່ນຄວາມເພິ່ນເນາະ. ຖ້າເກີດວ່າລາເອັກນີ້ໄປເຮັດງານຢູ່ພຸ້ນ ກະລຸງວິໄນຈະຫາວຽກໃຫ້ເນາະ ເພິ່ນຈະຊອກໃຫ້ ເພິ່ນວ່າມີວຽກຫຍັງກະໃຫ້ລາເອັກນະໄປຢູ່ກິນນຳເພິ່ນ ເຮືອນບໍ່ຕ້ອງເຊົ່າ. ຄຳພູດຈາກລູກຜູ້ຊາຍ. ໂດຍ. ໄປຢູ່ບ້ານລຸງ ບ້ານລຸງຫຼວຍ. ແມ່ນ. ແລ້ວເອັກກໍທຳງານຂອງເອັກໄປ ກິນຂ້າວບ້ານລຸງໄມ່ມີຄ່າໃຊ້ຈ່າຍ. ຄັບ ກໍຄືລຸງພ້ອມທີ່ຈະຊັບພອດລາເອັກ ແບັກລາເອັກຕະຫຼອດເວລາ. ພໍເອັກຂະຫຍັບຂະຫຍາຍໄດ້ແລ້ວ ເອັກຢາກເອົາຕີໄປ ລຸງ ຜົມຈະໄປເຊົ່າບ້ານຢູ່ດອກ ແມ່ນ ເມຍຜົມຊິມາແລ້ວ ຢ່າງນີ້ກໍເອັກຄ່ອຍວ່າກັນ. ແມ່ນ ແຕ່ວ່າເດືອນເຮັດງານຢູ່ຝັ່ງໄທນີ້ ຂັ້ນຕ່ຳຄືເດືອນລະເທົ່າໃດ? ຖ້າໂຄລາດ 9,000 ເຖິງ 10,000. ອໍ ແຕ່ວ່າຖ້າໄປຢູ່ບ້ານລຸງ ຄ່າໃຊ້ຈ່າຍ ຄ່າເຊົ່າຫ້ອງ ຄ່າອະໄລ ມັນຈະໄມ່ມີ. ອໍ ຄັບ ຄັບ ໂດຍ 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 ເນາະ ຄັບ ແຖວໂຄລາດນີ້ເນາະ. ຖ້າລອງຢາກໄດ້ເງິນເດືອນແພງປານນັ້ນ ກຸງເທບ 15,000 ຊົນບຸລີ 15,000 20,000 ແຕ່ຄ່າເຊົ່າຫ້ອງ ລອງໄປດູ ຄ່າຄອງຊີບເຂົາສູງ. ແມ່ນ. ໄປກຸງເທບໄປ ນີ້ແຫຼະ ໂຄລາດ. ອໍ ກໍມີງານຫຼາຍໆຢ່າງເນາະ ລຸງວິໄນ. ໃຊ່ຄັບ ໃຊ່. ອໍ ຢາກມີແບບໃດ ຂັບລົດ ຫຼືວ່າອະໄລ ຮ້ານອາຫານ ເອົ້າ ເດັກປ້ຳ ກໍເຕີມນ້ຳມັນທີ່ປ້ຳ. ອໍ ກໍໂອເຄຢູ່ເດ້ເນາະ. ຫຼືຢາກຈະທຳວ່າເປັນແຮງງານທີ່ທຳໄຮ່ທຳສວນ ແລ້ວກໍຢູ່ບ້ານກັບຕາຫຼວຍນີ້. ຄັບ. ງ່າຍໆເລີຍ ຕົງນີ້ນີ້ງ່າຍມາກ. ແມ່ນ ກໍຄືຕອນນີ້ຄືລາເອັກນັ້ນແຫຼະ ກໍກຳລັງຄິດຢູ່ເນາະພີ່ນ້ອງ ວ່າຊິຄິດຊິໄປບໍ່ ຫຼືວ່າຈັ່ງໃດພີ່ນ້ອງ. ກໍຄືຖ້າເວົ້າລວມແລ້ວກໍເປັນເງິນຢູທູບຂອງລາເອັກແມ່ນບໍ່ພໍກິນເນາະ ບໍ່ພໍໃຊ້ ມັນບໍ່ກຸ້ມພີ່ນ້ອງເນາະ. ແຕ່ລະເດືອນນີ້ຄ່າເນັດກໍຍັງບໍ່ພໍທຸກຄົນ. ອັນນີ້ຄືລາເອັກກຳລັງຄິດຢູ່ວ່າ ລາເອັກໄມ່ມີຕັງນະ ລຸງໄມ່ຊີຣຽສ ແຕ່ຖ້າໄອ້ຕີໄມ່ມີຕັງລ້ຽງລູກນີ້ ມັນລຳບາກ. ດຽວຈະຄ່ອຍປຶກສາສາວຕີກ່ອນວ່າມີໂອກາດຈະໄດ້ໄປ ຕ້ອງເຮັດພາສປອດ ຫຼືວ່າລາເອັກຕ້ອງເດີນທາງໄປຄົນດຽວກ່ອນເນາະ ໄປເບິ່ງງານຈັ່ງໃດ ແລ້ວກະຈັ່ງຄ່ອຍສາວຕີມາ ກໍໂອເຄເນາະລຸງວິໄນເນາະ. ລຸງຈະພະຍາຍາມຫາເງິນໃຫ້ເອັກທຳພາສປອດໄປໃຫ້ໄດ້ກ່ອນ ແລ້ວເອັກທຳງານຮັບຈ້າງເຂົາໄດ້ແລ້ວ ຄ່ອຍເອົາສາວຕີໄປ 2-3 ເດືອນ 4-5 ເດືອນ ຄ່ອຍເອົາສາວຕີຕາມໄປ. ເພາະงั้ນລຸງຈະຊັບພອດທັງສອງຄົນ ລຸງໄມ່ມີຕັງເດ້. ມັນຍາກເດ້ເນາະ ສອງຄົນ. ດຽວນີ້ມັນຕ້ອງມີບັດພາສປອດ ແລ້ວກໍ MOU. ຄືລາເອັກຊິບອກວ່າເນາະ ແຕ່ກ່ອນເງິນຢູທູບນີ້ກໍຄົນເຮັດໜ້ອຍ ແຕ່ກ່ອນກໍພໍໄດ້ກິນເນາະພີ່ນ້ອງ ພໍໄດ້ຊື້ເຂົ້າ. ແຕ່ຕອນນີ້ນະ ເງິນຊິຊື້ເຂົ້າກໍຍັງບໍ່ໄດ້ພີ່ນ້ອງເອີຍເນາະ. ເຮັດຄລິບແຕ່ລະມື້ນີ້ ຄ່າເນັດກໍຍັງບໍ່ໄດ້ເນາະ. ນີ້ແຫຼະເລີຍສອງຄິດສອງໃຈ ຢາກໄປເຮັດງານແດ່ ຢາກເຮັດງານນີ້ ຢາກເກັບເງິນຢູ່ພຸ້ນ ແລ້ວກໍມາສ້າງເຮືອນຢູ່ລາວ ມີເຮືອນຢູ່ຈັກຫຼັງໜຶ່ງນີ້ແຫຼະ ນີ້ຄືຄວາມຝັນເນາະ. ແຕ່ກໍລຸງວິໄນເພິ່ນວ່າ ຖ້າຢາກມາມື້ໃດກໍຕິດຕໍ່ລຸງໄດ້ເລີຍ ລຸງກໍຈະຫາໃຫ້ ແລ້ວກໍຫາທີ່ພັກໃຫ້ເນາະ. ລຸງກໍກົວວ່າລົມແຮງໆ ມັນຊິເປົ່າທັນຍາຫຼານລຸງ. ແມ່ນ ລຸງກໍຢ້ານຫຼານລຸງໜາວຕົວະ. ແມ່ນ. ດຽວປຶກສາເປັນສາວ ຜູ້ບ່າວມັກ ໂອ້ ບ້ານທັນຍາບໍ່ດີເລີຍ ເຮັດດີໆເນາະ ສາວ. ຄືລຸງວິໄນຈະຢູ່ໃນເມືອງເລີຍ ຫຼືວ່າຕ້ອງຢູ່ນອກອີກ ເຂດນອກ? ລຸງກໍຢູ່ອຳເພີເມືອງເດ້. ໃນເມືອງ ແຕ່ວ່າກໍຢູ່ຊານເມືອງອອກມາ ຄື ຈຫ ໂຄກສູງ ອະໄລພວກນີ້. ອໍ ລຸງຢູ່ ຈຫ ໂຄກສູງ ອະໄລພວກນີ້ ມັນໄມ່ໄກ ແຄ່ປະມານ 20 ໂລ. 20 ໂລ ຄືຕົວເມືອງຈັງຫວັດນະຄອນລາຊະສີມາເລີຍ. ອໍ ໄຄແລ້ວເນາະ ມື້ນີ້ອາກາດບໍ່ໜາວພີ່ນ້ອງເນາະ ບໍ່ໄດ້ໜາວເນາະ ມື້ນີ້ຮ້ອນເນາະ. ເ ພິ່ນໄປພັກຢູ່ບ້ານດົງເນາະພີ່ນ້ອງ ກັບພີ່ມັນ ກໍຄືຕອນໄປຫຼິ້ນນຳກັນມື້ນີ້ກໍໄປກັບບ່າວມັນແດ່ ແຕ່ວ່າແຍກກັນກັບບ່າວມັນ ບໍ່ຮູ້ວ່າບ່າວມັນຮອດບ້ານດົງແລ້ວຫຼືຍັງຕອນນີ້ກະ ພໍແຍກກັນ ບ່າວມັນໄປເຮັດຄລິບກັບສາວມອມ ແລ້ວກະລຸງວິໄນກັບລາເອັກ ແລ້ວກະລຸງສະຫຼວຍກໍເລາະຊົມແຖວໝູ່ບ້ານຕານາງ ແລ້ວກະອອກມາຈັ່ງຊີ້ນະທຸກຄົນ ບອກ FC ແດ່ ຄັນເອົາລົດມາ ເອົາລົດສະມັດຖະນະດີໆແດ່ເດີ ເພາະນ້ຳມັນເກຍຮ້ອນເລີຍລະລະ. ເປັນໃດວັນນີ້ ຫິວເຂົ້າແລ້ວຕິວັນນີ້ ລໍຖ້າຈັກໜ່ອຍເນາະ ສາວຕີກຳລັງເຮັດກິນ. ກໍມີທາງມັນສຸດໂຫດໜ້ອຍ ໂຫດເນາະ ໂຫດ ໂຫດ ທາງກໍສຸດໂຫດເນາະ ແລະຄົນໂຫດກວ່າເສັ້ນທາງກໍຄືຄົນຂັບເນາະ ຄົນຂັບມັນໂຫດເກີນລາວຊິງນະ ລຸງ ຈັນຍາ ຈັນຍາ ຫາຕາເລີຍລູກນະ. ພີ່ນ້ອງ ຂອງກິນສຸກແລ້ວເນາະ ຕອນນີ້ເນາະ ມາກິນເຂົ້ານຳກັນບັດນີ້ ສາມຄົນ ສາວຕີກະຍັງເບິ່ງທັນຍາຢູ່ ທັນຍາເປັນໄຂ້ເນາະ ຍັງບໍ່ທັນດີເລີຍ ແຕ່ວ່າສັກຢາແລ້ວມື້ນີ້ພີ່ນ້ອງ ກິນເຂົ້າໜ້ອຍ.